ສະບາຍດີສູ່ຜູ້ສູ່ຄົນ. ຮັບນັກຮ້ອງມາແຕ່ໄທເນາະ ພູມິນ ມາສະແດງງານຄອນເສີດແຄມຢູ່ທີ່ທ່າຝຣັ່ງ ວັງສີຄາມ ເມືອງທ່າແຂກ ແຂວງຄຳມ່ວນເຮົານີ້. ຍິນດີຕ້ອນຮັບທຸກຄົນນະຄັບ ໄປຮ້ອງເພງຢູ່ທີ່ທ່າຝຣັ່ງນະຄັບຜົມ. ສະຫວັດດີຄັບ. ເຈີກັນຄັບ. ສະຫວັດດີຄັບ. ເຈີກັນນະຄັບຜົມ ທ່າຝຣັ່ງຄັບຜົມ ເຢັນນີ້ນະຄັບ. ຮອດທ່າຝຣັ່ງ ວັງສີຄາມແລ້ວພີ່ນ້ອງ. ຈຸດເປັນຈຸດຕັ້ງແຄມເນາະ ຂອງທ່າຝຣັ່ງ ເພິ່ນກຽມຈັດງານຕ່າງໆ. ຕອນນີ້ເພິ່ນກຳລັງເອົາເຕັນເອົາຫຍັງລົງເນາະ ແລ້ວກະເປັນໝ່ອງນັ່ງປິກນິກເນາະ ສຳລັບຊົມບັນຍາກາດ. ລູກຄ້າແຫ່ມາຫຼາຍອີ່ຫຼີເນາະ ມີການຈອງໂຕະ 200 ຄົນແລ້ວເນາະ ຍັງມີລູກຄ້າທີ່ທະຍອຍກັນເຂົ້າມາອີກ. ເຊີນຊວນພໍ່ແມ່ພີ່ນ້ອງທຸກຄົນເດີ ມາເດີ ພູມິນເນາະ ແລ້ວກໍນັກຮ້ອງລາວອີກເນາະ ເພິ່ນກຳລັງຕາມມາເຊັກຊາວຢູ່ເນາະພີ່ນ້ອງ. ອັນນີ້ຄືບັນຍາກາດອ້ອມຂ້າງເນາະ. ນີ້ແຫຼະ ພູມິນເພິ່ນທົດລອງສຽງເນາະ ສຽງເພິ່ນຮ້ອງໃຫ້ຟັງເນາະ. ມາຊົມບັນຍາກາດກັນ ຈັດໄປພີ່ນ້ອງ. ສຽງຈິງທົດລອງຮ້ອງຫຼິ້ນຊື່ໆເດີພີ່ນ້ອງ. ມາເຊີນຊວນພີ່ນ້ອງທຸກຄົນມາພົບກັນເດີ. ນັກຮ້ອງໂກພູມິນເນາະ.